ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ባውስ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ጋሽጋሽ ሊበል ማላት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ደርኤኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅክ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። እሶ ሎሎላሎ መሳክብነ ማለ ንትሬ ወንታለ መርኢት ኢንፋለ። እሊ መሐመድ ሰኒ ኬር ልሀበኒ ሕለፍ በልዒረኒ። ይም፣ ምረት መተክሚት ዮም ይና እሽናክ ፈቃት ኮልም። አይ፣ ኮሕልብ የሊሊት። እብ ሕልም ጅኔታይከ አሳርር ውሎ እተልሀመየ ኮሕልብ የክባቱ። በስ፣ እም የማቲ። ሕልም ይነት ዐራት ለሐዱግ እኒ ኮነት ምድር መለት ከረው ባሕሬ ምትገብል። ኢዛይድ ሕሌ ባይ ሐሴ ባይከ ህደ እየ ጅናከ ግለ እተልሀው ምስሉ ግለ ህመም። የማ፣ አና እግልየ ለትገብእ ወለት ራክብ ሰበት ይሀሌኮ፣ አደ ምን ህዳይ ጣዕነ ህሌኮ እብለክ ህሌኮ። ሄየ። ወለት በስ ደሓንቲ ኖሽ አና ካና አምረታ ህሌኮ፣ እለ እብራሂም ወድ ዐሊ ምስሉ ህሌት። ወለት እብራሂም ወድ ዐሊ ይማ፣ ኬን በሌ፣ ኬን በሌ፣ አካይ ገና ሐላ፣ ምን ወደብ በሌ። ከላስ እለ ወለት ዐመትከ ዜነብ ለዕልምት ምን ሐድ እግልከ። ወላ፣ ወላ፣ ሐድ፣ ወለት ዐመቼ ዜነብ ይንበ ዕልም ይመ ይትአበልስ ይትአከልስ ቤል። በስ ክል ገሴት ምስልካ ካይን እብ ዕልም ወመድረሰት ትትሃጌ ከቤለ፣ ኬን ቤለ አልሐም። ከለ ወለት አቡከ ፈረጅ። ወለት ለሳምየ። እብ ረቢ አጥብሐነ ምነ። ለዋላ በለ። ቀንኢት ወበልዐ ገይ ድሚር ተቤለ። ወተለፎን ዶል ጠቢዕ ይመ። ክናት ጋንሐከ። ቤለውከ። ምን ተዲበ ዳዋልከ። ምን ትድውል ዲብከ ዐለ። ናስመ ገብአ ምን ገብእ እሲት በዱል ቤለ። ላይ ሐየይት ይከ ይመ። ኬን በል ይምኒ። ሄየ። እንተ ላቱ መሰለ ወለት ለአቡሃ ሐለለት ጋብሌከ። አስዋተ ለአቡሃ ሐለለት። ወለት ዐለት ቤለው ዲብ ደበን ቅዱም። አቡሃ ደላዕ ለሀበያ። አቤት ዲቡ። ወክን ትብል ሐሌት። ማ ሐሌት? ይበ ሐሰብ አቡከ ኢትሀበኒ ፈዳዲ፣ ማሉ ስርቱክ ወባዲ። ይበ ሐሰብ አቡከ ኢትሀበኒ በዓል ሐ፣ ወረብ ልብል ወጉሓ። ይበ ሐሰብ አቡከ ኢትሀበኒ በዓል ዐጣል፣ ግድብ ልብል ወመሳር። ይበ ሐሰብ አቡከ ኢትሀበኒ ዐስከሪ፣ ማህየቸ ጣበሪ። ይበ ሐሰብ አቡከ ኢትሀበኒ በዓል ድካን፣ ከይል እየ ፍጃን። ይበ ሐሰብ አቡከ ኢትሀበኒ ደላሊ፣ ሴመ ርዝቅ አለቡ፣ አምዕል ልግበእ ወላሊ እንዴ ትቤ፣ ኩሉ ለሰብ ተወክ አፍገረት ምኑ ቤለው። አለ ሚር ኤጋ፣ ዐሌከ ለይማ። ይበ ሐሰብ አቡከ ሀበኒ ስያሂ፣ ህቱ ለሐይስ ወላሂ ቴለት፣ በስ እሲቼ ታተ ለጥባጥ እግልየን። መለይ፣ መለይ ለትልህያ በስ እደም ምነ። አደ ተሀደ ገብአ በካም ገብእ፣ ህደ አነ ለወለት አቡከ ፈረጅ ዲበ ሽማግለ ግን እንዳቱ። ሀዲ ይጣበርኮ ከም ትገብእ ሌካ እንተ ሕጣ። ይማ፣ እት መሲር ሐያቸ እንት ኮፈት ሐርግል። ያ ኻና እግልየ ለትገብእ ወለት ውልድት ይህሌት እብለክ ህሌኮ። አው ደውለት ሐተ ዲባ ኢጸንሐት ምን ግለይ ኦሮባታት ልልቡሉ ውልዲታት። ሰምዒኒ ሌኪ፣ አደ ሂኒ እግልየ እንደ ቴልኪ ቆልኪ ይትሓልፊኒ፣ አነ ጣነ ህሌኮ እብለክ ህሌኮ። አስክ ብዶ። እረ እንተ ትባርሐከ ወደ ሄኖስ ሺበት ብልጥ መጫሪ ከባ። እብህድት። ወትባርሐ ወትቀርሐ በስ ድምኒ፣ አነ ጣነ ህሌኮ እብለክ። ስምዓኒ፣ እናስ ገረንዳይ ስናትካ ኮፈ ምስል እሙ ነብር። እናስ ግባእ ዕያል እስስ እብላካ ህሌኩ። አሃ፣ በጋ ምስልኪ እግል እምበር ተሐዲኒ ይህሌኪን። እለ ምን ገብእ ምሽክለት አለቡኒ። አነ ለቤትኪ ሓድገ እግልኪ። አይ። ያው ዳኒ ነገ ዛይድ። ዛይድ ንዓካ አገይስ ህሌካ። ሰነየትካ ሐዜኮ ዛይድ፣ ንዓ ዛይድ ምጋካ ሰሚዐካ ሐዜከ። እብ ሕሴን። እለ ዳፍአት አፈ ይሰድዋ። ሰዳይት ተሐዘሌ። ዐቢ። መከረየነ ምናይ አነ ዳፍአት ወላ ዳፊ እንሰድያ ለየጣ ሐቆ ሰዳይት ተሐዘሌ። ለዋልደ ህደ ቴለቱ ህተ አበ እግላ። ወመረ ሾቅልት ህሌት። እንዴ ትጋሜኩም ህደው እግሉ። ሐልቶ ይደሌኪ። ዛይድ እግሊ ለትገብእ ወለት እስክ አዜ ትከለቀት ቤለ። ወእንሰር ለህሌ አዋልድ ሄኒ ከፊኢት ተን ልብል። ከፊኢት ተን ቤለ። አይዋ። ኢደሌከ፣ ኢደለ ዛይድ፣ ኢደለ ዛይድ። ያዕኒ እት ክል አካን ይህሌት ወለት ዐጀ ግርመተ፣ ሐተ ዞቲ ላብሰተ ወሐተ ዙርየ ዋድየተ ቤለ ፈናን እድሪስ። ሐተ ኢደላ ዲኮን በከፋ ሕሩያት ሌጣ ተን አዋልድ ዐዱ። አነ ሕነ ለጎማት እግል አሽያእ ብዕድ ውሊታት መስለነ ዐለ፣ ያዕኒ እግል ህዳይ ቱ ለሰዳይት ልትሐደ ህለ እም ሕሴን። ከገድም ዛይድ ረቢ እት ኬር ልህደዩ እንዲኮን እም ሕሴን። እሊ ነፈር ለብዙሕ ለሐሬ ወለአትካልል፣ ወለአትካልል እም ሕሴን። እት ደንጎበ በስ ያዕኒ ባሕ ሌጠ ተርፍ። ዛይድ ህቱ በዲር ያዕኒ እግለ ህዳይ ምን ልትዋፈቅ እለ ነጃት ወለትናመ ህሌት ማሚ እም ሕሴን። ሃሎ። አነ እናስ ሐንገል መድገት ኢፈቲ ኬን በሉኒ። ስብሓንአላህ ቃድር፣ ስብሓንአላህ። ቅናስ ረአስ ደብዓት ምን ኢልትረከብ ነጃት። ወሐንገል ምድገት እንቲ ምን ጠብዩ፣ ምን አየ ልምጸእ ልእናስ። ነጃት። በስ ረቢ ሀላትኩም እለ ጀኒት ዮመቴ እም ሕሴን። ሕርያኖም በዝሐ። ኖሱ ያዕኒ ለአዳም ምን አየ እግል ለአምጽእ እሎም ተአምሪ ይህልዩኮን። አብ ሕሴን፣ እሊ ሕጻን ስሕር ብዲቡ። በስ አሳሩ ለእሲት ስደዋ። ሐልቶ፣ እሊ ሕጻን ሰበቡ ኖሼ አምረቱ ህሌኮ። እኮ አምረቱ ህሌኮ እስእሊና። እሊ ሕጻን ሕማም ሸከሱ ከዐዳ ዲቡ ካላ። መለህዩ ዐለ ኢኮኒ። እቢለ አዋልድ ሸዕብ ወረስ ምክላስ ዐዳ ዲቡ። አብ ሕሴን፣ ሕና ከበር ባብ ዕሳ ምዓም እኩም ህሌና። አይዋ። ከዋጃይት ሐተ ፈቴቱ። ዐበላ። ውህተ አበ እግላ። ወከው እብ እስረት ወደየቱ። ላኢላሀ ኢለላህ መሐመድ ረሱልላህ። ስብሓንአላህ ቃድር ሳነ ወሰለምነ እም ሕሴን። እም ሕሴን ኮት ከይደሌኪ ስብሓንአላህ ቃድር። እንቲ እም ሕሴን ከበር አክል እሊ ዐን ሐንገል ለፋልጭ ሐቆ ዲሊት እነ ዐልኪ ምስሉ አስቦራይት አዳሊ እነ ሐንገልነ ትፋከከ ከበር ሚ ከበርቱ ልቡ ማጣከ ስብሓንአላህ ቃድር። እም ሕሴን፣ እም ሕሴን፣ እም ሕሴን፣ ዔብ፣ ዔብ ያኺ። እሊ እስሮ ወመአስር ወእሊታት ኖሱ ያዕኒ እግል ትድገሙ አላብከ ረቢ ይፈትዩ አዳም እም ሕሴን። ረቢ ይፈትዩ አዳም እሊ ኬን ቤሉ ከበር ኢኮን ስብሓንአላህ ቃድር። አደ ሕነ የኒ አን ሐቆ ትብላ ህሌክን እም ሕሴን። ሒለት ሰብ ኡሱር ፋትሖት ውሊታት ሒለቱ አለብነ እንትን። ምን ፋትሐ ኖስክን ፋትሐ። ወእናስ ምራድ አለቡ ህዬ፣ ምራድ ግን ናውደይ እንቀድር እም ሕሴን። እንኮ ግስኮ፣ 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 አን ሒለት ፋትሖት ወአስሮት አለቡ። አወ፣ ሓለት ስብሓንአላህ። አይ ነጃት ሕልቢ። ክም ሓልክ ልብል ዐላ። አፎ እኪ ንህደአሉ። ላ፣ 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 ኬን በሉ ሚኒ። እናሳት ሐላይ ምነፍዕ ኬን በሉ። ወሓርማ፣ እናስ ተኪለት እሲት ኢለ ነብር ወእሳት ፉፍ ከለ ኢለ ባሽል ቤሎ ማንሰር መሰል። ላቱ። السلام عليكم. عليكم السلام. መርሐባ ወድ ሕቼ ዛይድ። አልኻል ያ አኺ። ተፈደል። ልዉቅ ወፋይግ፣ ትሩድ ወራይግ፣ ከአፎ ህሌከ? ማሻአላህ ተባረከል ሓል። አነ እምበል ሰፈላልከ ግሩም ህሌኮ በስ። ኖስክ ክትረት ስፍሉልከ ህሌኮ፣ ኬን እተ ጃርዲን ምስልከ እግል እምበር ሐድ ህሌኮ። እላ ለመሰለከ ራይታ። መርዔተት ምን መጸኒ እገድለ ወገድለኒ። ድግለሊት ምን መጸኒ እቀምለ ወትቀምለኒ። ንኡሻይ ምን መጸኒ ለሔታይ ረሰኒ። በጽሕ ምን መጸኒ ግዳሌ ለአትሐድገኒ ወሰብዕ ደብር ለአፈግረኒ ትቤለ ከራይ። እንታመ ሄኒ ጃርዲኔ እግል ተትሐድገኒ ተ ለትሐዘ ሌከ። አምርከ ሌከ። አለ ሓልየ ሸላል። አባየ እግልከ ጃርዲኑ ለትሐዘ። ስምዐኒ ሓል። እንተ ኬን እተ ጃርዲን ትምስክ። አነ ምን ሐዘ ዲብ ዐሌክያት ወምን ሐዘ ዲብ ራኩበት መብሩደት ወምን ሐዘ ዲብ ቀበት ቤት እሰክብ። ክእነ ክምሳሌክም እብ ብርድ ይእትሐተት አነ። በስ። አይወ። ወነብረ ምትበልዕ። አክያራቼ ብዞሕ ቱ። ሸዌት ዕፉን፣ ሐሊብ ሐ ወሐሊብ ሐማሊ፣ ዕነብ ጋቢ ሸጋሊ፣ ዘይቱን ወብርትካን እበልዕ ዲብ ክል ውካን አንዋል ወአሽጋር። አላ ሐልየ መ፣ አነ ምድርከ ክነ ምስሉ ይዐልኮን። በገ መንበረት ዲብ ጃርዲን ሰኔት ትብል። እብ ጃርዲን ለልትገሴ ሽቅል ለምድ ወእብ ዕንቱ ሰኔት ልርኤ። አላ ሐልየ መፈተይ፣ አነ ዮም እግልከ ለትረየ ሓጀት በስ እግል ውጤት እግለ ስለ። አለ ወድ ሕቼ ደንባይ፣ እግል ቲደግ ለተሐዘለከ መስለኒ። አልዓሊመት፣ ወድ ሕቸ ምልሆይ እንተ ወድ ሕቸ ደንባይ ዋዳ ሌከ ይትግ። ስምዐኒ በስ አነ እግል ከለ ትራየ ሓጀት እግል ኡዴ ትብለከ። ከለ ሓጀት ሚተ? ያ ከለ ሓጀት ደመን ሐረ ነስእለካተ። ትረይሐኒ ወረይሐክ። ከርቢ ኼር ለህበከ በጋ። ኼር ለህበከ እንሻአላህ። ኣሃ። ያ ብትዓተ ሻምቲ። ነጁ ሕልብየ። እሊ ዛይድ ሑኪ። አባይ ምን በዲ ሑድ ዋዲ ሀላ ምዒላት ዋዲ ሀላ። ዋዲ አነ ሻቃልኩ ሕዘይ እግሊ። አብለ ሕልብየ፣ መካይዱ ድለይ። እታ ጅማዖታትኩም እንደ እተሰልኪ ከሰአሉ ምኑ። እለ ዐመትኪ ላተ ግድም ሻቀለት፣ ከብድ ወልዳይ ሐምቀት ተገደምኪ። ገድም እኪ ምን ኢልትከበት ተለፎንየ ላተ ሪጂ ኮደይ በስ ለእተይ ሀለ። ሚ? ሪጂ ከሚቱ? ነክረዩ ናየ ክም ኢልትከበት ወደይ ገደምኪ። ነጃት፣ እንተ እንግሊዙ በደ ምን ክለ? ጀክ ወደዩ። እና ተለፎኑ አሽከፈዩ በለት በስ። ኣሃ፣ ሪጀክት ወደዩ በለት ክንቱ። አበ ሕልብየ። ዲብ ብዕድ ዲበ አሽከፈዩ እምብል ህሌነ በስ። ክም ኢልትከበት እንደ ወደዩ አሽከፈዩ። ደሐን አዘ ገለ ተስል ዲቡቱ። ኣይዋ። አቅረፍ ዐግሪ ሄኒ። ኸይበኪ ምሽክለት ተለፎን። ለደይ። ገበያ ከላ። የብጋር የበዓለ ድበላነ በስ ወልየ ናጊ ይሃላ። እለ ጠቢዐቲ ኢኮን ሐዳር አስእሎየ በስ። ዳፈት፣ ሰኔት አትወይን ገድሕትኪ፣ ረቢ ጀምዑ፣ ረቢ ጀምዑ፣ ሴመት ሸርዕ ለቡ። አነ በስ ህድእ ቤሉ፣ ወላ ተልዓንደል ገበት እትከ ሽፍር አጣለቃቱ። ከጀኒት ዮም እግል ህዳይ ምፈርሕ፣ ህዳይ ዳልቴልካው ልብ ልትቀርሕ በስ። አወ ዛይድ ረሒምቱ። ወከብዲ ረቃቅት። ደሐን አነ እግል ሕዘዩቱ። ወባል ህሌታ እግል አስእለክንቱ። እንተ ዐመቼ ሄኒ ትሻቀሊ ነብሽርኪ። ግድም ረቢ ልስዴኪ። አነ ላታነ ግድም አዴ ዶር ባትከረ ዳልየት ይህሌኮ። ወረኤኪ ምን ገብእ ግድም ድለይ ከስእሊን አነ አዴማት ግራየ ረቢመ ጃምዒኮ ከቤት ድብጥ ጣንሕ በስ ግል ኢጊስቱ። ወእንቱም ተለለ ደሌኩም አሰር ቡበይሕ። ሓለት ስታይ ይህሌኮ ሓለት ብላዕ። ቃላቱ ገድሕትኪ። ኣሃ፣ ግድም እንሻላ ረቢ ጀምዑ። በስ ረቢ ልስደይኩም ግድም ክማሰእሎ ግዜ ረቢ ጀምዑ። ስምዒኒ ነጅሕቼ፣ እሊ ዛይድ ሚ ገብአ ትብልሌኪ? እና ሻብ ስነት እሊ ከፎ በደ? እሙ ህድት ሄለቱ። ወቲ ላኪን ከበር ህዳይ ከም ሰምዓ ምክራይት ቀዌት። ዛት እግሌ ማሕዘዩ በላቸ ለያ። ወንቲማ ሰልማ በደል እትለ ቤት ክትትገሰይ ምን ሳዕዲና ግሩም ዐለ። እለ ሄ ሰልማ ተዘግር ሓዚ ዛይድ ትትፈረር ሌት። እሊ ጅና ግተአምሪ ነጃት ሕሙም ሀላ። እለ እሙ በስ ግተአሳርዩ ህሌት እግላ። ሰልማ ምትብል ሌኪ። ህቱ ላተ ዕፉይ ወሽፉይ ሌጣቱ። ወጋ ነጃት ማዲ። ጅና ሕማም ጎረብ እምብል ይሌና ምግረ ክንትየኒ። ሕማም ጎረብ ትንዲ ኮን ሕማም ዕድመ ለንትየ። በሪ ነጅሕቼ። እሊ ልቤታይ ኮን ላ ለዓዚም ጻዕዳቲ ኢኮን። እሊ ግላብብ ነይ ጎሮት ለልብል ወለ ራሱ ባክሽ እግይላ። ኣዘ ስምዒኒ። ዮም ከበር ሳምዐት ለይኮ። ላኪን ሐሰብኪ እግል ሐልቼ ጁከት ወዐመቼ ዳፈት ይተስኢለኒ። አብሽርኪ። ስምዒኒ፣ እሊ ዛይድ ሐተ ምን ካርጅ ታጅት ማጸት እግሉ ሌት ቤሎኪ። ተቤኮ እንዲኮን ክትንስኡ ተቤሎኒ። ያ ሰላም ነጃት። እሊ ለመስል ልብ ለሸፈ ከበር ጻብጠት እንደ እንቲ ዛይድ በዳ ህዳይ አባው እልታት ነቤክ ልቤት ቀርሐ እቼ። እዚ ህተ እንሰር ማጸት ሌት ማ እብ ኢንተርነት እሊታቱ። እንሰርቱ ምስል ልዛወራ ዐለው። ወተላቱ ዓድካ ተአምረኒ ቴለቱ። ወትላቱ ሐማጣ ማጣ ቤለውኪ። አለ ነጁ፣ ሐቲ ሕናት ማሚ ምትገብእ ህሌኪ። እትለ ቤቼ ዐዙመት እንወደ እግላ ወንትመስነ ምስላ። ህተ ላቱ እብ ዐረባት፣ ሸሪካት ወማላት። እብ ጥያራት ማ በል እንቲ ዲ። ምነ ጭገራ ለግሩሻ በዝሕ ቤለ። አላ፣ እንደ ረቢ ሀበይ ሐቼ ዳፍአት ዲ። ስምዒኒ ነጃት ሕቼ፣ ትረዘቀት ትብሊኒ? ከስምዒኒ ክልእስለኪ። አነ ወእንተ አዜ እሊ ከበር እሉ ሳምዐት ሌክ መለይ ግረ ኢትበሊ ምኑ። እለ ወለት እንሰር መጽኢን እባ ወዐዝሞት እንወደ እግላ ወንትመስነ ምስለ ሰምዐኪኒ። ምነ ዘካታመ ይከፌነ እንቲዲ። አላ ሰልማ፣ ያኸ እሊ ኩሉ ለእግሉ ብልዓልኮ ሕልም ናይ ዛይድ ቱ። ወአነ መሽውየ ወስክ አበልኮ ከህሌኮ። ግብ مش لازم مراكي تجارب حبيبتي. በሪታይ፣ ሕልም፣ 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 ሕልምልም። ክን እንደ ወዴካ ጥልም፣ እንደ ነጃድ ረቢ ልትሓሰበኪ። ሓቆ እለ ብለኪ ሌኮ ክን ለላጥቃንእ ከበር እቡ ይትምጺኒ። ሕልምኩም ኢልስነ እንተ ወዛይት የኒ። ሓለት እለ። ስምዓና ኣብርሃ። እዚ ዳይ ዳይኩም ጌሳ ደልየካሁ ገለ። እለን አምዔላት ራክብ ያል አነ ውእቱ ሸሙ እንደ ተሃጀክና ከትፈናቴ። አዜ ለሰበብ ለእቡ ባደ ህለ ሚቱ። አነ ህደ ቤሉ ህተ ዐንደል ጎትት። ሐተ ክፍት ገብእ ሐሬኪ እግሉ ሕኔት እግሉ ተአትሓሊ እግል ምግሌ ኢትሀዲ። እሊ በስ እንደ አዳም ከምነ እት ዐድ አስእል ወለ ሕጣን ሕደው። ሕጣን ባድያ ህላ ለህለ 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 ሀለ በስ። ዲብ አየ ሀላ ከአምር ሌከ አስእለኒ። ደሓን ደሓን ሐቆ ባዳ ኬዋ እንወደ እግሉ ከእንረክቡ ኢትሻቀልም። ስምዓኒ፣ ሕውየ ጋእካ ምን ገብእ ዲብ ሓዲሁ ስዴን ለሰረረተ ቦሊስ እግል ወስድ። ቁል ወላ ሐድ እለ ላቱ ሰኔት ኢኮኒ ስሜትና ኢተክፍኢኒ ኖስነ ግንሕ ዲቡ። እለ ምን ገብእ ዳሊ ሐቆ ሌካ እንደ ሐዴካሁ ከበር አኪድ እቡ ምጠኒ። ባጤሕ ስነት እሊ ለአብደ ከፈ ሰክብ ወቃስ። በርከት ትግበእ ተንሻላ። አግንዒ ወትረቤኪ ጸግዒ። ግድም አነ እዜ ጊስኮ በስ። ማዕ ሰላመ እንሻላ። ያ ረቢ ኖስካ ስተርትነ ማ ሓለት ተለዮ። ያ ረቢ ሐሰብካ ሌኮ ስተርትነ። ማ ሓለት ተለ። አላ፣ መስኪነት እለ ሐልቸ ዳፍአት። እሊ ሕጻን በስ ክላ ተዓይናቱ። አሰአና ምግል እስተያ ቀድር። አይወ፣ አነ በስ ዲብ አቡየ ሐዳር እንደ እተሰልኮ እግሉ አስእል። እታታ ለሔሰት። ሰኒ ጻብሓም አቡየ ሐዳር። መርሐባ፣ መርሐባ፣ ሰልማ፣ ሰኒ ትመዬኩም ማ። ከፎ ትማዬኩም። መርሐባ ይማ፣ መርሐባ፣ ከፎ ትመዬኩም። አልሐምዱሊላህ፣ አልሐምዱሊላህ፣ ሰኔትኩም ርኤና። ስምዑኒ አቡየ ሐዳር። እለ ሐልቼ ዳፍአት በስ ሰበብ እሊ ወልደ ዛይድ ለቀደም እግል ልትረበ ዲበ ቅሩባይ ህሌት። አዜ እንቱም አፎ ገበይ ኢተአጸቡጡ። አዜ ህዬ እንደ በደ ምነ በስ እበ መሻቃል ዲብ ሓለት ይህሌት። ደሓንቱ ደሓን ይመ በስ እንቲ ኢትትሻቀሊ ለቴለል በስ ኩሉ ዳሊሁ ህሌኮ። እንቲ በስ ያዕኒ እግል ዳፍአት ምን ቅሩብ ምስለ እንደ ገበኪ ያዕኒ አትፋግዕየ ወስደየ ሰልመ ወለቼ። አቡየ ሐዳር፣ እሊ ዛይድ ወለት ሐተ ምን ካርጅ ለመጸት ታጅረት እግለ ፋተ ሀላ። አዜ እንቱም አጊድ እንደ ትፈረርኩም እግሉ አፎ ኢተሐዝወ እሉ። ወዐዙመት ህዬ ናይላ መትአማር እግል ሐልቼ ዳፍአት እግል እስዴ እትለ ቤቼ ኖሼ እግል እውደያ እግሎም ቱ። ሚ ትብለ ህሌኪ ሰልመ? አየ ወለት ካርጅ ተ ለእለ ትብለ ህሌኪ? እንቲ ህዬ በስ ያንመ በስ ዳኢመን ያዕኒ ትገሊ። አደብ ደሓንቱ ለዐዛይም ሉሉ ተሐስበ ህሌኪ ወለ እግሉ ትዳሌ ህሌኪ ለሕጣን ከምሰል ረከበ ወለ ዜድ ያዕኒ ደሓን ሀለ ብደሓን ይሀለ ንድለ ወንርከቦ ሐቆሁ ገብእ። አሀ። ኸላስ እንሻላ ኼር ትግባእ ዲባ። መርሐባ፣ መርሐባ። በስ፣ በስ። مع السلامة، مع السلامة. ጀለ ጀላል ቀቦለ። የወለ ቆምና የዚ ሄሙ ቆምቱ ስብሓንላ ቃል። ህፃን አካሉ እንደ ይትደለ። ኦሮ ከበስ ያዕኒ ገለ። ምንከ ስምዐኒ አርሃ፣ እሊ ነፈር ለእተ ጃርዲን ምስልከ ለእተ ለሀላ መን ቱ? ርሕዬ ተ። ርሕከ ከፎ? ጀማዐት ሐተ ያዕኒ ምስል አርሃ ነፈር ጀዲድ ሻቂ ሀለ እተ ጃርዲን ቤለውኒ ማሚ። አነ ጸርዬ መላኢካቶም አዳም እንደ መሰለውቱ ለመጽኡኒ። የሀ ሕጣን፣ እሊ ነፈር ኖስከ ተአስእለኒ ቱ ገአከ ምን ገብእ ሰኒ፣ ወኖስከ ኢተአስእለኒ ገአከ ምን ገብእ አነ ጃርዲን ረዪም ይሀለ። ኖሸ እንደ ግስኮ ረኤክዎ ምን ገብእ ላኪን እግል አድሕናከ ኢኮን። ህያ፣ አመ ሐዳር፣ እለ ህዬ ምሽክለት ዐባይ ተ። ለነፈር ለምስልዬ ለሀላ ዛይድ ወድ ሕቼ ቱ። አይዋ፣ ሽቅል እግል እትዐለም ምስልከ ውዴኒ እምበል ማህየት ቤሌኒ፣ ወአነ ሰኒ እቤሌ። ጀለ ጀላልከ ሞለ፣ ስብሓን አላ ቃድር። ከዛይድ ያዕኒ እሙ እግል ለአትሐረቅ እንደ ቤለ ያዕኒ ኬን ዲብከ መጠ። ስማዕ ያ ወለድ፣ እለ ሕጣን ምነ አካን ጠዋል ፈውረን ዲቤት ነዱ ሰማነ ሌከ፣ ወእለ ኢወዴከ ምን ገብእ፣ አነ ያዕኒ እግል ክልኢትኩም ሐብሉ ብከው እብ እስሮ እንደ ወዴኮኩም ጠዋል ቃኑን እግል እሰልመኩም። ሰማነ ሌከ ሰኒ? አመ ሐዳር ሸላ፣ ሐሰብኩም ሳምሑኒ ወአምጽኦት ህዬ እግል አምጽኦቱ። አነ ቀሼኒ ሽገት ግል እዛቤ እግልከ ምስልከ ውዴኒ። ወአዳም ሰአሌከ ምን ገብእ ኢርኤኮ በል ቤሌኒ። ወአነ ሽቅል ግል እልመድ ወሐሬ ህዬ እምዬ ግል አፍረሕ ሐዜ ህሌኮ ቤሌኒ። እላታ። አዳም ተሐለብ ኢንሻአላ። ከእብሊታቱ ያኒ እግል ዳፍአት ለሰተርከ ምና። አድባ አምዕልከ ተጥለም አርሃ፣ አምዕልከ ተጥለም ቤለከ ናዲ። እንተ እግል ሽገት እንደ ትበ ነፈር ተሐቤዕ ወአዳም ሻቅል። አደ ስምዐኒ፣ እሊ ሕጣን እንደ ግስከ ኬን ጃርዲን እብለከ ህሌኩ። ጠዋል ፈውረን አቡከ ሕዳር ለሐዴከ ለትብሎ ውቸት ነዶ ሰምዐነ ህሌከ? ኸይር እበር። አይወ፣ ጃርዲንከ ጊሰ ዘንተ ትበገስ። መርሐባ። ማን ወዲ ገለ በለቡ። መቃወምት እሊ ያኒ እኪት ኢመይዝ ወሰኔ። ጋባ ምንቱ ምንተያ? ሀሎ ዳፈት። መርሐባ ጆከር። ብሽራት፣ ብሽራት። ብሽራት፣ ክትስነ ብሽራት፣ ዛይድ ረከባ። ዛይድ ረከባ። ብሽራት፣ ክትስነ። እታ ትረከባ፣ ንሄ በስ ዐድ እግል ጊሰ እግል ዱሊት ዐልክ በስ እት ገበይ ይሳፍር ህሌኮ። እተ ጃርዲና ክርፍሽ ኩሉ ትንቱ ጸንሐ ሕልብየ። ወደ አብ ሕሴን ረክበዩ። እላቱ። ከለ በክረ ሀራተ ሓባ ዐለ ኖሱመ። ወደታ ሀላ፣ ኬን ሀላ? ኬን ሀላ፣ ኬን ሀላ፣ እንቲ በስ አስተርሕ ልብዬ። ኖስ አብ ሕሴን እግል ልምጻእ ቡእቱ። ከገድም በስ ደሓን ተ ደግድም ቤቻ አቃብል አናመም ህሌት እየ ደግራ አላ ሐቆ ረቢ ጃምዓዩ። እንቲ በስ አስተርሒ ልብዬ አስተርሒ። አብ ሕሴን ኖሱ መጽኡ ሀላ፣ ኸላስ። ደሓን አምስእ እየ። አልሐምድልላህ። ስምዐኒ እንዴ ዛይድ፣ እንተ ምጻጠተ ከፎ ክነ ወዴከ በልያ። ማህደር፣ አነ እምበል ምራጅ ህደ እንዴ ትብል ጀረሰተኒ። ወአነ ትሻቀል ክም ርኤክወ፣ ምን እለ ሐርግ ኢተንቃመኒ፣ በስ ግስኮ መን አትሐበዐኮ መናል። ሓሎ፣ አወል ህቱ ኸጠ፣ ወታማ ጀርሰቶ አባን ተሓይስ፣ ወሐርመ አዳም እብ ሒለት ህደግ እትይበሉ፣ ክም መርየም ልትሐሰብ። ያይ ነጃት፣ ሕነ አዘ ያኒ እትራብ ይህሌነ ወዲብ ትራብ ሰሚዕነ ህሌኪ? ስምዐ እስከ ዛይድ፣ እንተ ያኒ እለ ዋልደይትከ መሓስበት እግልከ ከምሰል ዐለት ምደለ እስኪ? ያ ጀማዐት አልኬር እንቱም ከፎ ትገብኦ ህሌኩም? እት ዋልዴንኩም ተአፋዞ፣ ህግየ ውቅል ትትሃገዎም፣ ተአትሐሩቆም ወተዐዙቦም። እሊ ሄኒ ኩሉ ረእሱ ዲንየን ወእጅትማዕየን ወአክላቅየን ሰኒ ኢኮን እኩይ ወረቢ አብዩቱ። አይወ። እመ ሐዳር፣ ህተ ጀርሰተኒ እንዲኢኮ አነ ኢጀረስክዋን። አደ ስምዑኒ ውላድ፣ ገድም ያኒ ዕብረት ገብእ እግልኩም እንሻአላ። ድግም ሐቴ እለ እግል እዳግም እግልኩም ቱ። ሓሎ፣ እሊ ድግምኩም ናይ ህዳይ ገብአ ምን ገብእ፣ እሊ ሕጻን አዘ በርናምጅ ናይ ህዳይ አለቤ ልብለኩም ህላ። በስ አይወ አለቤ። እኔ ሐተ ዶል ሰብር ውዴ ሰብር። አደ ሰነት ተንሱኒ። መደት ሐቴ ዐለ ዲብ ዐድ ኦሮት ሐቴ እሲት ዕንተ ጋይሰት ዐለት። ኦሮት ሕጻን ዐለ እግለ። ወእግል እሊ ዋልዳ ያኒ ሰኒ ትፈትዩ ዐለት። ምን መድረሰት እግል ተአምጽኡ ዶል ገይስ፣ ለውላደ መድረሰቱ ወድ ሐቴ ዕንተ እት ልብሎ ልትዓዮሩ ወከጅል እበ ዐለ። ህቱ እግል እሙ ሰኒ አበየ። ህተ ላኪን፣ ክልኦት ሽቁል እንደ ትሸቀ ተዐብኮ እንደ ኢትብል ሰኒ ትራዕዩ ወግሩም ተአነብሩ ዐለት። ህቱ ላኪን፣ ከጅል እበ ሰበት ዐለ፣ ኩሉ ረእሱ ምስለ እግል ልትርኤ ለሐዜ ይዐለ። ሚ ተአፎ እሙ አበ? ለጀኒተ መድረሰቱ ወድ ሐቴ ዕንተ እንደ ልብሎ ልትዓዮሩ ሰበት ዐለው ከጅል እበ ዐለ ነጃት ወለቼ። ወሐረ እት ልብል ያኒ ለሕጣን መድረሰቱ አትመመ ወደውለት ብዕደት ዲበ ያኒ ሽቁል ጸብጠ። ወምን እሙ ረዪም ሰበት ጌሰ ህዬ ሰኒ ትበሰጠ ወፈርሐ። ሄይ፣ ክምለ ናየ እምበር ህዴ ወሕጤ ወውለድ እንትብል ጅርሱት እምበር። ጸንሐኒ እንተ ዛይድ፣ ጸንሐኒ። ለሕጻን ያኒ እግለ እሙ እበይኑ እንደ ሐድገያ፣ ሽቁል ጸብጠ ወአርድ ቀየረ ወሀደ ወወልደ ወተጀረ ወስሙይ ገብአ ማሻአላ ወትባረከላ። ሐቆ ስኒን ህተ ያኒ ክምሰል እለ ዋልደይትከ እንደ ትሰአል ወተአተንትን እት ዐድ ለህቱ ዐለ ዲቡ፣ ዲቡ መጽአት እግል ትጋንሑ። ወከምሰል መጽአቱ እት እንቱ ያኒ ለዋልደ ሰኒ ሐርቀ ወደንገጸ። ወሚ እት ሐዚ መጽአኪ? አነ እሊ ምድር ልእሉ ጋይስ ህሌኮ፣ እግልኪ እግል ይርአ እንደ ቤልኮ እት ለጌስኩ እንደ ቤለ፣ በአሰ ምስለ ወክም እምዬ ኩሉ ረእሱ ይአምረኪኒ ጊሲ ምን እሊ ጋጨ ቤለ ወዳገነየ። ከእሊ ሰፊህ ተሓሎ። ዛይድ ላኪን ምስኪን ሽወይ እግለ ደንግጸ እንደ ቤላት እንዲኮን ዐደድ እሊ ኢኮኒ። ላላ ላላ አማናቱ ነጃት። ዐደድ ክነ ያነ በስ አተላሉ አነ ሐረም ወዴት ህተ። ሐረ ያኒ ለአጀኒቱ ለዋልደይቱ ሐቴ ዕንተ ከምሰል ረአወ፣ ያኒ ሰኒ ደንገጸው ወለናእሽ ህዬ ትባከው። ይበ፣ እምከ ሐቴ ዕንታተ፣ አቦትነ ሐቴ ዕንታተ በህለቱ እት ልብሎ ክምሰል ሰአለው፣ ለሕጻን ያኒ ሰኒ ሐርቀ። ስምዒ፣ በዲር እግልዬ አክጀልኪ ወእግልዬ ዐዘብኪ፣ ወአዘ እትለ አካን እንደ ዐሬኪኒ፣ አጀኒቼ እሎም አክጀልኪ ወአትባኬኪ ቤለ። ህተ ህዬ፣ አነ አሽነንኮከ እንዲኮን ይአክጀልኮከ ገዳምከ። አዘ ህዬ፣ ሐቆ አክጀልኪነ ትብለኒ ህሌከ ሳምሐኒ ግረ እለ ይመጽአኩም። ላኪን፣ ዲመ ደሐን ወሰላመት እተምነአኩም ቴለቶም ወበርገግ ትበ ምኑ። ከእብለ ሆም ፈናተው በህለት ሐሬተ ከሆዴ። ሓሎ፣ ዋሱል አግልና። እግል እሙ ከፎ ትዳገና ያኒ። አነ ደለ። ደሐንቱ ደሐን ለድግም አነ በስ እግል አተላልየ እግልኩም ቱ ነጃት ወለቼ። ላኪን እንተ ዛይድ አዘ ሱግ እንደ ግስከ፣ ብላይ ግሩም ወብጃመት ሰኔት ወእስእን ረቀም 38 ናይ እሲት ወቅዲት ኤሽ ዐለ ቅዲት እንደ ዛቤከ ትመጽእ። ሰምዐነ ህሌከ? እተ መዛባ ህዬ ነጃት ለሱግ ሰኒ ሰበት ተአምሩ ወወለት አንሳይት ሰበት ተ ግጣት ሐሬከ ምስልከ ግትኢጊስ ቱ። ላኪን ሐታ አካን ግትአሙረ ለህለ እግልኩም ውላድ ለቅሰት ለፋኢደተ ወለጠዐማ ግረ ሀለ። አጊድ አቅብሎ። አይ። ሰላም ዓለይኩም። ዓለይኩም ሰላም። ሃው ኪር መጻኩም ማ? ሃሎ፣ ማጻም ሌ። ሰናይ ደሓን መጻኩም። ገሰው እየ፣ ገሰው እየ። አልሓጃት ኩሉ ቤለኩም ለህድያት ኩሉ ዛቤኩሙ። ዛቤናው ኩሉ። ግሩም፣ ቅዲቱ ወብላዩ ወብጃመቱ እስእኑ ወቀዲቱ ኩሉ ናስአሙ ሌነ። ላኪን እግል ምን ክምቱ ኢአመርነ በሳምሐት። ስምዐኒ ዛይድ። እንተ ምን ህዳይ እንዴ ተሀርብ? ሐሌ እሙር ኢኮን እንሰር ማል ሀርብ። ያ፣ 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 አመሓዳር ህዳይ ላቱ ኬን በል፣ ህዳይ ኬን በል፣ ለቀሰት ለአተላልየነ ለቀሰት። በስ፣ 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 ደሐንቱ እግል አተላልየ እግልኩም ቱ ውላድ። ለእሲት ያዕኒ ለወልደ ሐቆ ስኒን ወድኒን ለመዲነቱ ለዲበ ትወለደ ዲበ ሽቁል ሰኒ ሰበት ረክበ ያዕኒ ዲበ መጽአ። ወሐረ ያዕኒ ምዕል ሐቴ እበ ቀደመ ሻሬዕ ናይለ ቤቶም እንደ ለሐልፍ ለጄራን ከምሰል ረአዉ፣ መለህይ እንተ ፍላን ወድ ፍላን እንተ ቤለው። ኦሆ፣ ከእትለ ቤትኩም ጀዋብ ሀለ እግልከ፣ ለጀዋብከ ግትንሰእ ወግትቅርኡ እተ ቤትኩም አዋልጥ ቤለውከ አስአለው። አይዋ። ናይ ሚ ጀዋብ? ትንሕንቲኒ እሙን በረካት በቱ ትገብእ እግለ ተዓረው እሊ ምሽ? ኢኮ፣ ኢኮ፣ ናይ ዕረ ኢኮን ዛይድ፣ ናይ ዕረ ኢኮን። በስ ለምህመት ለዐባይ እተ ጅዋለ ጀዋብ ህሊ። ከበላና ማሕደር ሚት ሆክና ቃረርና ያ ክበላ ግን እኒ በላቱ፣ እኒ በላቱ። አም ሕሴን። አም ሕሴን። ሰኒ፣ ልምጣኩም። መርሐባ ዳፈት፣ መርሐባ፣ መርሐባ። መርሐባ፣ በሰር ህሌክ በጋ። ዱይ ሰላም። ሓዳር። አና ለሕጻን ወቀጤኒ። ምን ለሃ ምን ለሃ ትበተከ ኢልሀደ ወኢልሐጤ። ወህዳይ ምን እቤል ህዬ ከደን ፈግረ ምንዬ። እግል ይእዘም ህዬ ሰኔተ ሐቴ ክብር ወዴከ። ላመ አዋልድ ደላ እለ ግንሕዘ እግልከ እቤሉ። ከተወክል አፈግር ምነ ወሰረን ገለ ህዬ እለ ሕቼተ ከፎ ህድያ ወሚታት ወሊ ልብል ሀለ። አተ በስ ሐሰብኩም ወዐይብኩም ህሌኩም። አፍሁም እግልዬ ኖስኩም አፍሁም እግልዬ። እሊ ኩሉ እንደ ተዓብዮ ዐለት፣ እሊ ጀነ ዲበ ከይድስ በገሰ። ሕቼ ዳፈት እሉ ኩሉ አካን እም ወአብ እንደ ገብአት ከክእኒ ወድያ። እሊ ጀነ አዘቡ አጽቡጡ ወምኮሩ። ምን እዴኩም ፈግራ በስ። ደሐንቱ ደሐን እም ሕሴን ሐተ ዶል እንቲዲ ዳፈት። አነ በስ እሊ ቴለል እሊ ኖሸ ጻብጡ ሰበት ህሌኮ እግልዬ እዘሙ ምኑ በስ። በስ እት ሐቴሁ እግል አብጽሑተ እንት እንሰር ገሰይ እግል እምጻእክም ቱ አውመ ህዬ እግል እትላክየክም ቱ። ገሰይ ዓርፍ እንቲዲ ታጀካ። ታጀካ። አውላድ። መርሐባ ማሕደር። እም ሕሴን ሐቆ ነአመተከ እግል ኢጣለቅ ገለ ወገለ በርናምጃት እቡ ተህድግ። አይ፣ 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 አተላልና ማሕደር ለቀሰ። በስ፣ በስ፣ እግል አተላልየኩም ተ ዘአነ ለቀሰ። አይ። እግል አተላልየኩም ቱ። አይ። ለወልደ ያዕኒ ለጀዋቡ እግል ልንሰእ እተ ቤቶም መጽአ። ወማን ወድ ገለብ ኬን እንሰር ምን ዋለበ ያዕኒ ዋልደይቱ ሊህሊ። አይ። ወምን ሰአለ ስብሓንላህ፣ ያዕኒ ዋልደይቱ በዲር አምር ረቢሃ ሰለመት ረሕመቱላህ ዐለይሃ። ትረሕመት። ላኪን ዲበ ጣውለት እተ ቤቶም ጀዋብ እንደ ከትበት እሉ ካርየቱ ለዐለት። ወለጀዋብ ህዬ ለጽበጥ ለናዩ አነ ክምክም እንደ አበልኩ እትለ ወረቀት ካትቦ ህሌኩ። አዜ ያዕኒ ለደሚረ ኖሱ እግል ለሓክዮ እግልከ ሰበት ቱ፣ ኖስከ ቅርኦ። አስክ ምን ልብዬ ልፈቴከ ሓይስ ወልዬ። ለአምዕል እግል ጋንሐከ መጽአኮ አጀኒትከ ሰበት አደንገጽኮ ወአክጀልኮ ሳምሐኒ። አነ ዲመ ሰኔትከ አተምኔ። ዮም ላኪን ሐተ ጋሪት እግል እድገም እግልከ። እንተ ንኡሽ እት ህሌከ ብቆት እንደ ሳደፈተከ ዕንከ ለሐተ ጌሰት። አነ ህዬ እንተ መጦር ስናትከ እግል ትሽነን ወንዕመት እድንያ እብ ክልኤ ዕንከ እግል ትርኤ እበ ዕንቼ ለሐተ ትበረዐኮ እግልከ። እለ ልእበ ትገንድል ህሌከ ዕንቼ ተ። እንተ ላኪን እብ ዕንቼ እንደ ገረምከ እግልዬ ቀበብከኒ። ረቢ ልሳምሐከ። ፍቱይ ወልዬ፣ ምን ልብዬ ፈቴከ ወሰኔትከ አተምኔ። ግረ እለ አነ ወእንተ እግል ንትርኤ ኢኮን። ኩሉ ማልዬ ወደሀብዬ ህዬ ውርስካ ቱ። ረቢ ዕምር ጥዉል ለሀበካ ወርዙቅ ብዙሕ። ምን ልበ ለትፈቴከ ዋልደይትከ። ምን ልበ ለትፈቴከ ዋልደይትከ። አይወ፣ ለተትዐጅብ ቅሰት። ውላድ፣ አምዒት ወቀስድ ናይ ዋልዳይ ወዋልደይት ክእናቱ። ወላድ እግል ዋልዳዩ ወዋልደይቱ ለአትሐረቅ፣ ወዋልዳይ ወዋልደይት ህዬ ዲመ እግል ውላዱ ሰኔት ለሐስብ። ለእሲት እግለ ወልደ ምን አርወሐተ ወለዐል ፈትዩ ሰበት ዐለት፣ ዕንተ ሀበቱ። መንቱ ዕን ለልሀይብ? ላኪን ህቱ ከጅል እበ ዐለ። አዜ እንታመ ዋልደይትከ ሰኔትከ ወኬርከ እት ተሐዜ እግል ተአትሐረቀ ወእግል ትሻቀለ ወእግል ተትዐግበ እንደ ትቤ ተሐበዐከ ምነ። እለ ህዬ ኩሉ ረእሱ ያዕኒ ረብል ዓለሚን ኢፈትዩኒ። ዘንብ ዐዚም ቱ፣ ዘንብ ዐዚም። ዋልዳይከ ዐዘቦት ዘንብ ዐዚም ቱ። እንቱም ህዬ ረቢ ልሳምሐኩም እንሻላ። እኩይ ወረቢ አብየት ወዱ ህሌኩም ውላድ። ሰማትከ ዛይድ። እሊ ዝሉ እንከ ኢለዐረ እብከ እንደ ግስከ ሳምሒን በላ። ወረብል ዓለሚን ዶል መሰከ ሰበት ይትአምር ሐሰብ ከብረከ ለይኮነ። አማንኪት። አም ሐዳር፣ በስ እለ ህግጊት ኩሉ ልጥናሕ ምን ያት። አደ በስ እስክም የንስኡናና። ደሐንቱ ደሐን ሐተ ዶል በስ እተ ምግሳይከ፣ እተ ምግሳይከ ዛይድ። እም ሕሴን፣ ወእም ሕሴን፣ ምጣና እንደ ሐተ ዶል። አይወ፣ አይወ፣ ትገሰው፣ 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 ዛይድ፣ ትገሰው ይባ፣ ገሰው፣ ገሰይ ዳፈ። አልሐምዱሊላሂ ረብል ዓለሚን። በደል ረሕማን ቱሊማ። ይም፣ ዐፊ ምንየት ወጅህ ረቢ። እንቲ ዲግል ሰኔቸ ዲብ ተሐስቢ፣ አነ እግል ሐርቀክ ትበገስኩ። ዐፊ ምንየት። ዳፈት፣ ምን ኩሉ ልብኪ ሳምሕዩ። ረቢ ዲብ ኬር በልሰዩ እኪ። በስ ህታተ ዳፈት፣ ምን ልብኪ ሳምሕዩ። ወእንታመ ዛይድ ወልዬ፣ በደል ቀደብ ናይ ዋልደይትከ ተአተርብ፣ ርደ ዋልደይትከ ክሰብ። ሰኔት እግል ትክበብ ጣይ አቡከ። አይወ፣ አደ ይባ። እሊ ኩሉ ሀድያት ገድም ምስል እምከ እግል እምከ እንደ ትቤ፣ እበ ታምጻእካሁ ሀባቱ። እለን ኢሸት ሀድያት ተክም ዐባይ ንስእየ። ሳምሐከ ወከሕድግየ። ረቢ ልሳምሐከ። አናመ ሰኔትከ ሐዴኮ ገዳምከ። አይወ፣ በስ እግል እምየት ልብል፣ ያኒ ዮም ለሱግ ሐተ ይሐድጋቱ ኖሱ፣ ያኒ ምን ድካን ድካን እትለተ በዓሎም ቅዱት ህቱ ወነጃት። አልሐምድልላሂ ረብል ዓለሚን ለትትሐዘ እላተ፣ ለትትሐዘ ህታተ። አልሐምድልላህ። ያ ጀማዐት አልኬር፣ ዋልደይት፣ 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 ህታተ በዐል ድስ ወፈታይት፣ ረዳሀ ሰኒ ውጁህ፣ እግል ሰኔት ዮም ወፋንጉሕ።